າກັນອອກມານີ້ຕຽມເຄື່ອງຕຽມທ່າມາພ້ອມເດ້ຈ້າ. ກໍໄດ້ເຄື່ອງມາກໍເປັນເຄື່ອງສູບນ້ຳລະລະ ມາຕັ້ງສູບຂຶ້ນໄປເຕີນໆ ເທື່ອຊິສູບຂຶ້ນໄດ້ຈ້າ ລຳບາກລຳບົນ ຂາເຄື່ອງກໍຈະແມ່ນບໍ່ເປັນໃຈ. ສົງໄສຊິເປັນນຳເພິ່ນຊັນພ້ອມແດ່ນັ້ນລະຈ້າ. ສາໜ່ວຍນີ້ກໍເປັນສາທີ່ຍ່າເພິ່ນຈົກໃໝ່ພ້ອມ ຈົກປີກາຍນີ້ເດ້ຈ້າ ຈົກໃໝ່ໆ ສົດໆ ຮ້ອນໆ ເລີຍຄ່ະ. ປີນີ້ກໍເລີຍຢາກມາພາກັນລອງເບິ່ງລະຈ້າ ວ່າປາຊິເຂົ້າປາຊິຢູ່ບໍ່ ກໍເລີຍໄດ້ພາກັນອອກມາແຕ່ເຊົ້າລະຈ້າ. ມື້ນີ້ຂົນເຂົ້າຂົນຂອງກັນອອກມາ ມາຮອດກໍມາບັນເລງ ບໍ່ເວົ້າລຳທຳເພງໄປລະຈ້າ ກໍເປັນອາວນັ້ນລະ ເປັນຄົນຕັ້ງເຄື່ອງກໍເປັນອາວໂປະກັບອາວນ້ອຍໆ ສ່ວນພໍ່ໃຫຍ່ນະເຮັດບໍ່ເປັນດອກ ນຳແນວຈັກທີ ມີແຕ່ອາວນ້ອຍໆ ເປັນຄົນເຮັດຄົນທຳຄົນຕັ້ງໄວ້ໃຫ້ອ້າຍ. ທາງໝູ່ອ້າຍໆ ກໍໄດ້ຢືນເບິ່ງໂຊໂລເຊເລດີເປັນຕາໜ່າຍລະ ເພາະວ່າເຮັດນຳເຄື່ອງບໍ່ເປັນ ແຕ່ລະຜູ້ແຕ່ລະຄົນ ກໍໄດ້ເປັນອາວນ້ອຍໆ ເປັນຄົນເຮັດເປັນຄົນສູບອອກຈາກນ້ຳ ອອກຈາກໜອງສານີ້ແໝ ນ້ຳມັນກໍບໍ່ຫຼາຍ ປະມານຈັກພຽງແອວພຽງຂາໂຕ້ຍໄປນີ້ລະ. ອາວໄດ້ຕັ້ງເຄື່ອງໄວ້ແລ້ວ ຂ້ອຍກໍສູບນ້ຳເຕີນໆ ອອກ. ໃນລະຫວ່າງທີ່ກຳລັງສູບຢູ່ນັ້ນ ພໍ່ໃຫຍ່ກໍໄດ້ເປັນຄົນຂວດຂີ້ຕະລຶນອອກ. ຂີ້ຕະລຶນກໍຄືຂີ້ຕົມນັ້ນລະ ເປັນຂີ້ຕົມທີ່ແບບວ່າເປັນຂີ້ຕົມຜະສົມນ້ຳແດ່ຈັກໜ່ອຍລະຈ້າ. ເວລາເຄື່ອງເພິ່ນດູດຂຶ້ນໄປ ນ້ຳກໍບໍ່ຄ່ອຍຢາກຂຶ້ນປານໃດ. ພໍ່ໃຫຍ່ກໍໄດ້ເປັນຄົນຈົກຄົນຂວດໄປລະ ຂວດໄປຂວດມາກໍບໍ່ພົ້ນມືອາວນ້ອຍໆ ຄືເກົ່າ. ຂວດໄປຂວດມາ ລູກເພິ່ນກໍນັ່ງໃຫ້ກຳລັງໃຈຢູ່ເທິງໂຄກນີ້ ກໍອົດບໍ່ລົນທົນບໍ່ໄຫວ ໂອ້ຍ ຊີ້ບັບໆ ແບບໆ ເພິ່ນພາກັນເຫັນປາບ່ອນປາເຕັ້ນໄປນະແມ່ຈ້າ. ເພິ່ນນ້ອຍໆ ຂອງພອນກໍແຮງບໍ່ຄ່ອຍພ້ອມປານໃດ ວິງນີ້ກໍໄດ້ເອົາມານຳ. ແມ່ກັບອ້າຍກັບພໍ່ພາກັນແຕ່ງເອົາເສື້ອເອົາຜ້າ ແຕ່ວ່າລູກພອນນະຕິແຕ່ງເອົາວິງກັບຂອງມານຳ ກໍແມ່ນອາຕອມນັ້ນລະ ແນວເພິ່ນມັກແນວເພິ່ນຢາກເຮັດນະແມ່ຈ້າ. ຄັນເວົ້າພື້ນປູພື້ນປາພື້ນນ້ຳພື້ນໃນນີ້ ຫ້າວດອງໆ ແດງໆ ດີເປັນຕາໜ່າຍ ກໍແມ່ນອາຕອມນີ້ລະ. ເພິ່ນໄດ້ເຫັນປາໂຕນັ້ນແລ່ນໂຕນີ້ແລ່ນ ແຮງເປັນເຫື່ອເປັນຫົດ ບໍ່ເປັນຕາຢູ່ໄປລະຈ້າ ກໍຊີ້ບຸ້ຍຊີ້ບາຍໄປພຸ້ນນະ. ທາງອ້າຍນະເພິ່ນກໍເຮັດໜ້າຫຼໍ່ເກັກຫຼໍ່ຫຼັງຫູຫຼັງປຶງວືບໆ ແມ່ກັບລູກກໍໄດ້ເວົ້າຫຍອກເວົ້າຫົວກັນໄປລະຈ້າ ກໍໄປພໍ້ກັບອ້າຍຈອຍນີ້ລະ ພໍ້ໄປນຳກໍໄດ້ຫາຍກັນໄປນຳລະ. ມັນກໍເປັນເລື່ອງປົກກະຕິຂອງພໍ່ກັບອ້າຍຈອຍໄປແລ້ວ ພາກັນນັ່ງເບິ່ງນັ່ງໃຫ້ກຳລັງໃຈໄປຄາວໜຶ່ງ ອາຕອມກໍບໍ່ລີລໍຊາ ໄດ້ວິງແລ້ວກໍໄດ້ໂຕນລົງໄປລະຈ້າ. ພໍແຕ່ເພິ່ນເຫັນປາແລ່ນນະ ເປັນຟ້າວໆ ຟັງໆ ວ່າຊັ້ນເນາະ ລົງໄປໄດ້ຊວນເຂົ້າໄປ ໂອ້ຍ ປາບໍ່ໄດ້ສັກຕົວເລີຍຄ່ະ ບໍ່ສົມສ່ວນຄືລູກພາກະເດີຍ. ຊວນບາດແລກເພິ່ນຊວນບໍ່ໄດ້ ບາດທີສອງພໍ່ກັບອາວກໍໄດ້ຊ່ອຍໄປລະຈ້າ. ເພິ່ນກໍວ່ານີ້ໂຕປານັ້ນໂຕໜຶ່ງ ກໍໄດ້ຊວນເອົາຊວນເອົາ ຮູ້ຈັກໂຄກໄວປານຫຍັງລະ ຂຶ້ນໄວໆ ມາຫາແມ່ເລີຍ. ແມ່ກໍບໍ່ໄດ້ວ່າຊິລົງໄປຄືກັນລະ ມື້ນີ້ແມ່ກໍແຮງ ຄືຈະໄດ້ບໍ່ຈັກໃສ່ເສື້ອຂາວມາພໍ້ກັບເງິນເຈົ້າຂອງ ປານບໍ່ມາລຸຍຕົມລຸຍຂີ້ດິນນະແມ່. ແຕ່ວ່າກໍເອົາເສື້ອແຂນຍາວມາຢູ່ລະຈ້າ ແຕ່ວ່າກໍລືມຢູ່ໜ້າລົດ. ສຸດທ້າຍແລ້ວກໍໄດ້ຢືນໃຫ້ກຳລັງໃຈຕາມພາບຕາມທີ່ເຫັນໄປເລີຍ ແຕ່ວ່າໃຈພວກກໍບໍ່ຢາກລົງອີ່ຫຼີນັ້ນນະ. ມັນຈັກເປັນຈັ່ງໃດລະ ຂີ້ຕົມມື້ນີ້ເປັນຕາຊັກບໍ່ອອກ ກໍເລີຍໄດ້ເປັນຜູ້ຢືນຢູ່ເທິງໂຄກ ຖ້າເອົາປາໃສ່ຄຸໃສ່ຖັງ. ອາຕອມນັ້ນກໍຄຸບໜ້າຄຸບຫຼັງດີເປັນຕາໜ່າຍ ຄັນເຫັນປາດີ້ນ ປາກໍຮອມຊິລົງໄປໝ່ອງເກົ່າ ເອົາມາໃສ່ຖັງຄັກໆ ແນ່ໆ ກໍຊິໄດ້ເກືອກໄດ້ກິ້ງລົງໄປໜອງສາຄືເກົ່າລະ. ລູກພວກກໍໄປຄຸບໆ ຄົມໆ ໄປຢູ່ ເພິ່ນກໍໄດ້ເອົາປາມາໄວ້ແລ້ວ ກະໂດດລົງໄປໃໝ່ອີກລະຈ້າ. ຫ້າວບັກຄັກ ເຊົ້ານີ້ກໍຢາກຊິບອກເລີຍວ່າລູກພອນນີ້ມ່ວນບັກຄັກ ໜ້າກໍບໍ່ສວຍ ຟັນກໍບໍ່ແປງ ຖ້າວ່າມາສູບປາງົມປາ ມັກແທ້ໆ ເປັນມັງໆ ໄປພຸ້ນນະ. ຫຼັງຈາກທີ່ນ້ຳລົດນ້ຳແຫ້ງໄປແດ່ຈັກໜ້ອຍ ກໍໄດ້ພາກັນລຸຍກັນເບິດສູ່ຜູ້ສູ່ຄົນລົງເລີຍລະຈ້າ. ແຕ່ວ່າພອນກັບຍ່າຢູ່ເທິງໂຄກ ເປັນຜູ້ຈັບປາຈັບໃສ່ໃນຖັງໃນໂອ່ງໄວ້. ບາດນີ້ງົມໄປເກັບໄປກໍໄປພໍ້ກົບ ຕາແມ່ນອາວກັບອາຕອມນັ້ນລະຈ້າ. ກົບບັກໂຕບັກໃຫຍ່ ເປັນຄຸບໆ ຄົມໆ ໄປ ພໍຕາຈັບໄດ້ກໍວີຂຶ້ນເທິງໂຄກໄປຫາຍ່າພຸ້ນນະ. ຍ່າກໍວ່າເອົາໃສ່ໃນໂອ່ງນຳກັນໄປເລີຍ. ທາງພອນຢືນຢູ່ຝັ່ງທາງນີ້ບໍ່ເປັນຫຍັງເດ້ ພອນກໍຢ້ານນະແມ່ເລີຍໄດ້ມາຢູ່ຝັ່ງທາງນີ້ ບໍ່ໄດ້ວ່າຊິໄປຈັບຊ່ອຍຍ່າເດ້ຈ້າ. ຄັນວ່າກົບນີ້ມັນເປັນອີ່ຫຍັງທີ່ຢ້ານບັກຄັກບັກແນ່ ງູນະກໍບໍ່ຢ້ານ ປານສ່ຳກົບສ່ຳອຶ່ງ ມັນເປັນຈັ່ງໃດບຸ ພອນກໍເລີຍບໍ່ຖືກກັນຄັກ. ກໍໂພດວ່າມັນຄືກັນຊະບຸຈ້າ ມັນກໍເລີຍເປັນຊົງຊິຢ້ານຊິຕື່ນກັນແດ່ຈັກໜ້ອຍ. ຖ້າວ່າງູນະພອນສູ້ຕາຍ ສູບປາງົມປາໃນມື້ນີ້ກໍໝານເຕີບ ເກືອບເຕັມໂອ່ງເກືອບເຕັມຖັງໄປພຸ້ນນະ ກໍໄດ້ຢູ່ດອກຈ້າ ປະມານຈັກເຄິ່ງຖັງ ມີແຕ່ປາຄໍ່ລ້ວນໆ ເລີຍ. ປາດຸກກໍຊິມີປະມານຈັກສອງໂຕສາມໂຕ ສ່ວນມາກຊິເປັນປາຄໍ່ລະຈ້າ ຫຼາຍກວ່າໝູ່. ພອນໄດ້ສ່ອງເບິ່ງໃນໂອ່ງກັບຍ່າໄປແລ້ວ ຍ່າກໍໄດ້ຢືນໄດ້ເວົ້າໄດ້ວ່າໄປລະ ກົດດັນລູກເຕົ້າບັກຄັກເດ້ແມ່ຍ່ານີ້ດາ. ຢູ່ຫັ້ນກໍໂຕໜຶ່ງ ຢູ່ນີ້ກໍໂຕໜຶ່ງລະຈ້າ ມືເພິ່ນນະຊີ້ວັບໆ ແວບໆ. ສ່ວນອ້າຍຈອຍນະກໍຢ່າຊິເກືອກຄັກເກືອກແນ່ຫຼາຍ ປານເພິ່ນໄດ້ໄປພູສັກ ທາງພູສັກກໍຢືນຈົ່ມຢືນວ່າໃຫ້ຢູ່ເທິງໂຄກພີ້ລະຈ້າ. ກໍແມ່ນພອນນີ້ລະ ຍາມສັກນີ້ກໍມາສັກຍາກສັກຊາແທ້ເດີ ທາງລູກເກືອກລູກຫຼິ້ນກໍເຕັມທີ່ກັນບັກຄັກ. ການໃຊ້ຊີວິດຂອງລູກພອນແຕ່ລະມື້ແຕ່ລະເວັນນີ້ ເຂົາເຕັມທີ່ບັກຄັກເດ້ ຄັນໄດ້ຫຼິ້ນໄດ້ບາຍອີ່ຫຍັງເຂົ້າໄປນັ້ນ. ແຕ່ວ່າແມ່ນີ້ ຄັນໄດ້ເຫັນເສື້ອເຫັນຜ້າແລ້ວກໍທໍ້ແທ້ບັກຄັກໃນຊີວິດນີ້. ຫຼັງຈາກທີ່ພາກັນໄດ້ເກັບປາເກັບໄຕໄປໄດ້ເຕີບໜຶ່ງ ກໍໄດ້ເວລາອວຍເຮືອນອວຍຊານ ກະເລັມກໍງົມໄປຫຼາຍບໍ່ໄດ້ລະຈ້າ ເພາະວ່າແດດເພິ່ນກໍເລີ່ມແກ່ເລີ່ມຊໍແຊຂຶ້ນມາແດ່ແລ້ວ. ເທິງປາຢູ່ໃນໂອ່ງໃນແຄນີ້ກໍບໍ່ຄ່ອຍມີນ້ຳນະແມ່ຈ້າ ກໍເລີຍຕ້ອງຟ້າວພາກັນຂຶ້ນເມືອເຮືອນເມືອຊານກັນໄປລະຈ້າ ໄປຫາກິນເຂົ້າເຊົ້ານຳແດ່ນັ້ນລະ.